ܪܒܐ ܒܣܝܡܬܐ ܗܘܝܬ ܪܒܝܬܐ ܣܘܙܢ، ܩܐ ܕܐܗܐ ܡܡܠܠܐ ܛܝܡܢܐ، ܘܩܐ ܕܐܗܐ ܠܒܝܒܘܬܐ ܕܝܗܒܐ ܠܟܝ ܠܐ ܩܐ ܢܩܒܐ ܐܬܘܪܝܬܐ ܒܠܚܘܕ، ܐܦ ܩܐ ܐܘܪܙܐ ܐܬܘܪܝܐ، ܘܐܝܟ ܕܒܚܙܝܐ ܝܘܚ ܓܘ ܡܪܕܘܬܐ ܢܗܪܝܢܝܬܐ، ܡܢ ܩܕܡ ܟܡܐ ܐܠܦ̈ܐ ܫܢ̈ܐ ܩܕ ܢܩܒܐ ܐܝܬ ܗܘܐ ܠܗ ܚܕ ܕܘܪܐ ܥܒܘܕܐ ܓܘ ܟܢܘܫܝܐ، ܘܐܕܝܘܡ ܝܘܡܐ ܓܘ ܐܬܪ̈ܘܬܐ ܕܡܕܢܚܐ ܦܪܝܫܐܝܬ ܕܘܪܐ ܕܢܩܒܐ ܪܒܐ ܒܨܘܪܐ ܝܠܗ. ܘܐܚܢܢ ܓܘ ܐܘܡܬܢ ܐܬܘܪܝܬܐ ܡܛܝܬܐ ܝܠܗ ܥܕܢܐ ܕܢܩܒܐ ܫܩܠܐ ܗܘ ܕܘܪܐ، ܘܢܩܒܐ ܦܠܚܐ ܒܟܫܝܪܘܬܐ ܥܡ ܐܘܪܙܐ ܐܬܘܪܝܐ ܩܕ ܚܡܚ ܠܗ ܫܡܢ، ܚܡܚ ܠܗ ܝܪܬܘܬܢ، ܘܪܒܘܟ ܣܢܝܩܐ ܠܥܠܝܡ̈ܢ ܘܥܠܝܡ̈ܬܢ ܕܩܪܝ ܓܘ ܒܝܬ ܨܘܒܐ ܩܢܝ ܝܘܠܦܢ̈ܐ ܥܠܝ̈ܐ، ܫܩܠܝ ܫܘܠܢ̈ܐ ܝܩܝܪ̈ܐ ܩܕ ܡܪܚܛܝ ܫܡܢ، ܩܕ ܚܡܝ ܐܝܩܪܐ ܕܐܘܡܬܢ، ܐܝܩܪܐ ܕܒܢܝ̈ ܐܘܡܬܢ. ܗܘܝܬ ܪܒܐ ܒܣܝܡܬܐ ܘܠܐ ܒܥܝܢ ܡܪܝܚܢ، ܒܣ ܕܝܐ ܒܬ ܚܙܚ ܐܢ ܕܒܘܩܪ̈ܐ، ܒܚܝܠܐ ܕܐܠܗܐ ܒܬ ܗܘܐ ܠܢ ܚܕܟܡܐ ܒܘܩܪ̈ܐ. ܦܩܕܘܢ، ܡܢܝ ܐܝܬ ܠܗ ܚܕ ܒܘܩܪܐ؟ ܐܝܬ، ܐܡܪܚ ܚܡܫܐ ܢܩܒ̈ܐ ܓܘ ܗܘܡܣܐ ܕܓܠܓܡܫ. ܘܠܐ، على كل حال، ܪܒܝ ܥܒܕܝܫܘܥ ܐܝܬ ܠܗ ܡܢ ܕܝܗ ܥܒܕ ܠܗ ܒܣܘܪܬ ܡܚ تحقيق، ܡܚ ܕܝܕܥܢ ܐܢܐ، ܓܠܓܡܫ. ܐܘܐ ܐܝܬ ܓܘܗ ܚܡܫܐ ܢܩܒ̈ܐ. ܚܡܫܐ. ܣܝܕܘܪܐ ܘܫܡܚܬ ܘܢܝܢܣܘܢ ܘܥܫܬܪ. ܐܝܬ ܚܡܫܐ، ܐܝ ܝܢܐ. ܐܗܐ، ܐܘܟܝ. ܐܗܐ ܐܝܬ ܠܝ ܦܪܩܢ. الأعمال هي التي تصبح خالدة. ܗܐ. ܓܘ ܕܐܗܐ ܗܘܡܣܐ ܕܓܠܓܡܫ، ܗܐ. ܝܥܢܝ ܐܢܐ ܚܫܒܢ ܠܐ ܝܠܗ ܐܚܟܝ أعمال ܦܠܚܢ̈ܐ ܦܝܫܝ ܡܬܘܡܝܐ. ܚܫܒܢ ܗܪ ܒܓܢܗ ܒܪܢܫܐ ܒܛܥܝܐ ܗܘܐ ܩܕ ܗܘܐ ܡܬܘܡܝܐ ܐܒܕܝܢܝܐ، ܐܡܪܚ immortality. ܗܐ. ܘܡܗܕܟ ܐܦ ܓܒܪ ܗܘܐ ܓܘܪܐ ܠܐܠܗܐ، ܩܕ ܡܛܐ ܗܘܐ ܠܕܐܗܐ، ܐܡܪܚ ܠܗ ܒܥܪܒܝ كمال. ܚܫܒܢ ܐܦ ܐܝܐ ܓܘܐ ܕܝܗ ܝܠܗ، ܝܥܢܝ ܚܫܒܢ ܡܢ ܒܬܪ، ܝܥܢܝ، ܫܩܠܬܐ ܕܦܣܣܐ ܡܢܟ. ܚܫܒܢ ܐܝܐ ܓܘܐ ܝܠܗ، ܘܡܚܬܡܪܚ ܒܥܪܒܝ بمكانة الصدارة. ܐܝܢܐ ܕܠܐ ܫܟ ܠܐ ܗܘܝܐ ܕܠܐ أعمال خالدة. ܥܒܕ̈ܐ ܝܢ ܦܠܚܢ̈ܐ ܡܬܘܡܝܐ. ܪܒܝ ܐܕܘܪ، ܪܒܐ ܕܘܙ ܝܘܬ، ܡܬܘܡܝܘܬܐ، ܐܝܢ ܕܠܐ ܒܪܢܫܐ ܣܗܡܐ ܙܘܕܐ ܝܠܗ، ܝܥܢܝ ܝܗܒܬܐ ܕܚܝܠܐ ܕܚܝܘܬܐ. ܝܥܢܝ ܐܝܟ ܕܝܬ ܒܐܡܪܐ، ܠܐ ܐܚܟܝ ܒܥܒܕܐ، ܐܝܢܐ ܓܘܪܬܐ ܘܡܗܘܝܬܐ ܕܝܠ̈ܐ، ܝܥܢܝ ܡܛܪܨܬܐ ܕܕܪ̈ܐ ܚܕܬ̈ܐ ܡܢ ܒܬܪܐ ܕܝܗ، ܝܥܢܝ generations، ܩܕ ܐܢܐ ܡܝܩܪܬܐ، ܝܥܢܝ ܩܕ ܡܦܪܡܝ، ܝܠܗ ܚܕ ܬܗܪ، ܝܥܢܝ ܚܕ ܬܘܚܡܐ ܕܡܬܘܡܝܘܬܐ، ܐܦ ܐܝܢ، ܝܥܢܝ ܒܪܢܫܐ ܥܠ ܐܪܥܐ، ܡܢ ܕܗܘ ܝܘܡܐ ܕܝܠܗ ܒܪܝܐ ܐܠܗܐ. الخوف من الموت. ܗܐ، ܒܪܢܫܐ ܠܐ ܡܝܘܬܐ ܝܠܗ، ܝܥܢܝ ܐܢܐ ܚܫܒܢ ܡܢ ܣܒܒ ܡܢ ܕܗܘ ܝܘܡܐ ܕܝܠܗ ܒܪܝܐ ܐܕܡ ܘܚܘܐ، ܘܗܠ ܐܕܝܘܡ ܒܪܢܫܐ ܗܪ ܐܝܬܢ ܘܗܪ ܒܬ ܗܘܐ ܗܠ ܠܐ ܝܕܥܚ، ܗܠ عالم عالمين، ܝܥܢܝ ܡܐܟ ܕܐܡܪܝ. ܡܬܘܡܝܘܬܐ ܕܒܪܢܫܐ ܡܐܟܐ ܝܠܗ ܐܬܝܬܐ. ܐܝܢܐ ܦܘܠܚܢ̈ܐ ܛܒ̈ܐ ܘܣܪ̈ܝܐ، ܝܥܢܝ ܠܐ ܝܠܗ ܗܘ ܕܝܠܗ ܒܪܝܐ ܡܢ ܕܗܘ ܝܘܡܐ ܗܠ ܐܕܝܘܡ ܝܘܡܐ ܦܝܫܐ. ܐܝܢܐ ܐܝܬ ܦܪ̈ܨܘܦܐ ܙܝܠܐ ܝܠܗ ܡܢ ܕܐܘܐ ܥܠܡܐ، ܠܣܒܒ̈ܐ ܦܪ̈ܝܫܐ ܦܪ̈ܝܫܐ، ܦܘܠܚܢ̈ܐ ܦܝܫܐ ܝܠܗ ܓܘ ܚܝܠܢ، ܦܝܫܐ ܝܠܗ ܠܒܠܢ، ܝܥܢܝ ܐܝܬ ܚܕܟܡܐ ܫܡܢ̈ܐ ܗܪ ܐܕܝܘܡ ܝܘܡܐ ܓܘ ܚܝܘܬܢ، ܐܝܬ ܒܪܢܫܐ ܡܝܬܐ ܝܠܗ، ܒܐܙܠܐ ܝܠܗ، ܒܬܪ ܚܕ ܫܢܬܐ ܬܪܝ ܫܢ̈ܐ ܠܝܬ ܚܕ ܡܢܕܝ ܕܡܕܟܪܢ ܒܗ ܒܢܫܝܚ ܠܗ. ܐܝܢܐ ܐܝܬ ܐܢܫ̈ܐ ܐܚܪ̈ܢܐ، ܡܨܚ ܐܡܪܚ ܐܢ ܕܝܠܗ ܒܓܓܠܐ ܕܟܬܒܘܬܐ ܙܝܠܐ، ܐܢ ܕܝܠܗ ܒܚܕ ܦܘܠܚܢܐ ܐܚܪܢܐ ܥܒܝܕܐ ܛܒܐ، ܦܝܫܐ ܝܠܗ ܫܡܗ ܗܠ ܐܕܝܘܡ. ܒܕܐܗܐ ܕܐܟܝ، ܝܥܢܝ ܗܘ ܦܘܠܚܢܐ ܐܢ ܗܘܐ ܛܒܐ ܘܐܢ ܗܘܐ ܒܝܫܐ، ܝܥܢܝ ܐܝܬܢ ܪܒܐ ܐܢܫ̈ܐ ܣܪ̈ܝܐ ܓܘ ܥܠܡܐ ܒܪܝܐ ܝܠܗ، ܥܒܝܕܐ ܝܠܗ ܓܘܢܚ̈ܐ ܪܒܐ ܓܘܪ̈ܐ، ܐܝܢܐ ܦܝܫܐ ܝܠܗ ܝܥܢܝ ܕܟܝܪܐ ܫܡܗ ܗܠ ܐܕܝܘܡ، ܐܦ ܐܝܐ، ܝܥܢܝ ܝܠܗ ܚܕ نوع، ܝܥܢܝ ܡܐܟ ܕܐܡܪܚ ܡܢ ܕܐܝܐ ܡܬܘܡܝܘܬܐ ܕܝܘܚ ܡܨܘܬܐ ܒܣ ܕܝܗ. ܗܐ. ܪܒܝܬܐ ܣܘܙܢ ܦܩܕ. ܗܐ. ܒܣ ܚܡܫܐ ܚܒܪ̈ܐ. ܦܩܕ. ܐܕܝܐ النوع البشرية بالنوع ومن ضمن البشرية سومر وآثور وأني. ܗܐ، البشرية بالنوع ܐܝܬܠܗ خلود. ܐܕܫܐ، ܗܐ؟ ܐܗܐ ܐܕܫܐ النوع، أصل الأنواع، داروين. ܐܘܦ ܐܟܐ ܐܝܬ، ܝܥܢܝ ܐܝܟ ܕܝܘܢ ܡܚܙܝܐ ܐܢܐ، ܐܢ ܠܐ ܝܘܢ ܒܚܠܛܐ. ܗܐ. ܐܦ ܐܝ ܕܘܣ ܝܘܬ ܓܘ ܕܝܗ، ܐܦ ܐܝ ܕܘܣ ܝܘܬ ܗܘܝܐ، ممكن ܝܠܗ ܗܕܟ. ܝܥܢܝ ܐܦ النوع ܡܐܟ ܕܝܘܬ ܒܐܡܪܐ، ܝܢ ܗܘ ܐܕܫܐ ܕܐܝܬܢ، ܦܐܫ ܡܬܘܡܝܐ. ܗܐ، ܗܪ ܗܕܟ، ܝܥܢܝ ܐܝܟ ܐܬܘܪ̈ܝܐ ܐܢ ܐܡܪܚ، ܝܥܢܝ ܗܠ ܐܕܝܘܡ ܪܒܐ ܐܢܫ̈ܐ ܠܐ ܡܘܕܝ ܩܕ ܐܬܘܪ̈ܝܐ ܕܐܕܝܘܡ ܝܠܗ ܐܬܘܪ̈ܝܐ ܕܗܝܓܗ، ܐܝܢܐ ܐܚܢܝ ܒܬ ܐܡܪܚ ܠܐ، ܗܪ ܐܢܝ ܝܘܚ، ܐܚܢܝ ܒܢܘܢ̈ܐ ܕܐܢܝ ܝܘܚ، ܝܥܢܝ ܡܬܘܡܝܐ ܝܘܚ ܗܠ ܐܕܝܘܡ ܡܢ ܕܗܘ ܙܒܢܐ ܕܐܡܦܪܛܘܪܘܬܐ ܕܐܝܬ ܗܘܐ ܗܠ ܐܕܝܘܡ ܠܝܬ ܦܢܝܢܐ، ܝܥܢܝ ܠܝܬ ܦܢܝܬܐ ܕܦܪܩܐ ܡܢ ܐܪܥܐ، ܟܡܐ ܕܐܝܬܢ ܚܝܘܬܐ، ܝܥܢܝ قائم ܝܠܗ. ܪܒܝܬܐ ܣܘܙܢ، ܪܒܐ ܡܚܕܝܢܐ ܝܠܗ ܗܘ ܡܠܘܐܐ ܕܐܕܝܘܡ. ܒܘܩܪ̈ܐ ܪܒܐ ܪܒܐ ܝܠܗ، ܐܚܟܝ ܗܠܒܬ ܒܬ ܓܪܒܚ ܟܠܝܗܝ ܒܚܘܫܚ ܠܗ ܓܘ ܚܕ ܒܘܩܪܐ. ܗܠܒܬ ܠܐܟܐ ܓܘ ܒܝܬ ܨܘܒܐ ܗܡܫܐ ܩܪܚ، ܘܐܢܐ ܘܐܝܬ ܪܒܐ ܐܣܟܘܠܝ̈ܐ ܡܢܝ ܒܠܟܐ ܓܘ ܚܕ ܟܠܣ ܝܘܚ. ܗܡܫܐ ܓܘ ܬܫܥܝܬܐ ܕܝܘܪܘܦ ܩܪܚ، ܝܥܢܝ ܢܩܒܐ ܕܐܟܝ ܥܡ 100 ܕܫܢ̈ܐ، ܡܢ ܫܢܬܐ ܕ1600، 1500، 1700، 1800، ܕܐܟܝ ܗܘܐ ܠܗ ܡܛܘܪܢܘܬܐ، ܕܐܟܝ ܗܘܐ ܠܗ ܒܘܫ ܨܦܝܝ، ܒܘܫ ܚܝܠܢܬܐ، ܘܕܐܟܝ ܗܘܐ ܠܗ ܥܡ، ܝܥܢܝ ܒܚܕ ܫܘܝܐ ܐܝܢ ܘܐܘܪܙܐ ܓܘ ܝܘܪܘܦ. ܐܚܢܝ ܟܣܠܢ ܪܒܐ ܡܦܫܡܢܬܐ ܝܠܗ ܩܕ ܐܝܓܗ ܕܡܗܩܚ، ܐܡܪܚ ܐܚܢܢ ܐܚܘܐ، ܩܡ 7000 ܫܢ̈ܐ، ܐܚܢܢ ܒܘܫ ܪܡܢܐ ܝܘܚ ܗܘܐ، ܒܘܫ ܐܝܬ ܗܘܐ ܠܢ ܫܘܦܐ، ܒܣ ܫܢܬܐ ܕ1800 ܕܝܪܚ ܠܒܬܪܐ، ܘ1700 ܒܘܫ ܝܘܚ ܗܘܐ ܠܒܬܪܐ، ܘܗܪ ܗܕܟ ܐܕܝܘܡ ܫܢܬܐ 2015 ܗܠܐ ܒܘܫ ܝܘܚ ܠܒܬܪܐ. ܝܥܢܝ ܟܡܐ ܕܝܠܗ ܐܬܝܐ ܫܢ̈ܐ، ܗܠܒܬ، ܠܐ ܐܟܐ ܓܘ ܕܐܢܝ ܐܬܪ̈ܘܬܐ ܕܝܘܪܘܦ، ܒܠܟܐ ܐܢܝ ܡܠܘܐ̈ܐ ܩܐ ܪܒܐ ܡܢ ܢܩܒ̈ܐ ܕܝܠܗ ܝܬܝܒܐ ܠܐܟܐ ܟܣܠܢ، ܚܕܟܡܐ ܥܓܒܢܐ ܝܠܗ، ܣܒܒ ܦܪܝܩܐ ܝܘܚ ܡܢ ܕܐܢܝ ܬܚܡܢܝܬ̈ܐ ܠܐܟܐ، ܝܥܢܝ ܕܚܝܢܐ ܕܝܘܪܘܦ، ܠܐܟܐ ܠܝܬ ܠܢ ܗܝܟ ܬܚܡܢܬܐ ܘܠܐ ܙܕܘܥܬܐ، ܦܠܚܚ، ܦܠܛܚ، ܐܙܠܚ، ܕܥܪܚ، ܐܝܡܢ ܕܒܥܝܚ، ܐܝܬ ܠܗ ܐܢܫܐ ܚܐܪܘܬܐ، ܝܥܢܝ ܐܝܟ ܕܝܠܗ، ܗܠܒܬ ܒܗܕܘܕܐ ܕܝܗ، ܒܘ ܫܘܦܪܐ ܘܣܘܟܠܐ ܕܐܝܬ ܠܗ. So ܐܬܝ ܒܚܘܫܒܐ ܝܘܚ، ܐܬ ܐܬܝܢ ܠܐܟܐ ܠܒܘܩܪܝ. ܒܚܘܫܒܐ ܝܘܚ ܡܘܕܝ ܝܠܗ ܐܢ، ܝܥܢܝ ܡܘܕܝ ܐܚܢܝ ܒܝܗܒܚ ܦܘܢܝܐ ܩܐ ܕܐܢܝ ܝܘܪܘܦܢܝ̈ܐ ܐܝܡܢ ܕܡܒܩܪܝ ܠܢ ܪܒܐ ܓܗ̈ܐ. ܩܐ ܡܘܕܝ ܝܬܘܢ ܐܚܬܘܢ ܠܒܬܪܐ ܕܝܪܐ ܘܐܚܢܢ ܠܩܕܡܐ ܚܝܫܐ، والمفروض ܐܚܢܝ ܠܩܕܡܐ ܐܙܠܚ. ܪܒܐ ܐܢܢܩܝܐ ܝܠܗ ܐܘܐ ܒܘܩܪܐ، ܘܪܒܐ ܕܘܙ ܝܬ ܗܘ ܡܢܕܝ ܕܡܘܕܟܪܚ، ܝܥܢܝ ܐܝܟ ܕܐܝܬ، ܝܥܢܝ ܐܝܬ ܦܘܪܫܘܢܝܐ ܒܝܢ، ܕܐܡܪܚ ܠܗ ܢܩܒܐ ܡܥܪܒܝܬܐ ܘܢܩܒܐ ܡܕܢܚܝܬܐ، ܫܘܬܐ ܗܕܟܐ ܡܬܚ ܠܗ. ܐܬܪ̈ܘܬܐ ܕܡܕܢܚܐ، ܚܫܒܢ، ܣܗܡܐ ܙܘܕܐ، ܝܥܢܝ ܐܝܐ ܠܒܬܪܘܬܐ، ܝܥܢܝ ܕܐܡܪܚ ܕܝܠܗ ܦܝܫܐ ܓܘ ܕܝܗ، ܒܐܬܝܐ ܝܠܗ ܒܘܫ ܙܘܕܐ ܡܢ ܚܒܛܬܐ ܒܝܢ ܟܢܘܫܝܐ ܒܝܢ ܥܡܐ ܕܝܘܚ ܒܚܝܝܐ ܓܘ ܡܕܢܚܐ ܡܢܗ ܘܬܚܡܢܝܬܗ. ܝܥܢܝ، ܒܥܝܚ ܠܐ ܒܥܝܚ، ܝܥܢܝ ܐܢ ܐܬܚ ܐܚܢܢ ܐܝܟ ܐܬܘܪ̈ܝܐ، ܠܐ ܝܘܚ ܚܝܝܐ ܓܘ ܐܬܪܐ ܒܚܘܕܢ، ܩܕ ܐܢ ܬܚܡܢܝܬܢ، ܝܢ ܐܢܐ ܡܢܕܝܢ̈ܐ ܕܐܝܬ ܓܘ ܬܫܥܝܬܢ، ܝܢ ܓܘ تاريخ ܕܝܢ، ܐܙܠܚ ܐܠܗ ܘܫܩܠܚ ܠܗ، ܝܥܢܝ ܐܝܟ ܛܘܦܣܐ ܘܗܘܚ ܓܘܗ ܗܕܟܐ. ܐܝܬ ܡܥܒܕܢܘܬܐ ܕܥܡܐ ܐܚܪܢܐ ܕܝܘܚ ܒܚܝܝܐ ܓܘܗ، ܬܚܡܢܝܬܗ، ܕܐܢܝ ܪܒܘܬܗ ܒܘܫ ܪܒܬܐ ܝܠܗ ܡܢ ܕܝܢ. ܡܨܝܐ ܝܠܗ ܐܢ ܒܕܐ ܐܘܪܚܐ ܝܢ ܒܐܚܪܬܐ، ܩܕ ܕܥܒܪܚ ܐܚܢܝ ܓܘ ܚܕܟܡܐ ܐܝܟܢܝܘܬܐ ܕܦܝܫܚ، ܝܥܢܝ، ܒܕܐܘܐ ܦܨܠܐ، ܝܥܢܝ ܙܒܘܢ̈ܐ. ܐܝܢܐ ܐܝܟ ܢܩܒܐ ܒܓܢܗ ܕܝܗ، ܝܥܢܝ ܐܢ ܡܬܝܬ ܠܗ ܠܚܘܕܗ ܘܫܩܠܬ ܠܗ ܬܚܡܢܬܐ ܕܝܗ، ܠܐ ܡܬܚܡܢܐ ܒܕܐܘܐ ܦܨܠܐ، ܝܥܢܝ ܡܬܚܡܢܐ ܗܪ ܐܝܟ ܕܗܝ ܢܩܒܐ ܕܝܠܗ ܒܡܥܪܒܐ. ܐܝܢܐ ܡܥܒܕܢܘܬܐ ܕܐܬܪܐ ܘܐܝܟܢܝܘܬܐ ܕܝܠܗ ܒܚܝܝܐ ܓܘܗ ܕܝܗ، ܐܢܝ ܝܠܗ ܡܬܪܘܣܐ ܡܢܗ ܕܝܗ ܐܘܐ ܦܨܠܐ ܘܐܘܐ ܫܟܠܐ. ܘܐܢ ܓܘܓ ܠܗ ܒܐܘܪܚܐ ܐܚܪܬܐ ܕܐܝ ܚܫܒܐ ܠܗ ܕܘܙ ܘܐܙܠܐ ܐܒܐ، ܦܝܫܐ ܫܢܝܣܬܐ. ܒܝܕܥܝܐ ܕܐܟܝ، ܝܥܢܝ ܡܘܪܚܩܬܐ ܡܐܟ ܕܐܡܪܬ، ܝܥܢܝ ܐܝܟ ܕܐܢ ܚܕ ܡܢܕܝ ܦܪܝܫܐ ܝܠܗ ܡܢ ܕܐܘܐ ܥܠܡܐ، ܪܫܝ ܐܒܐ ܕܝܗ، ܝܥܢܝ ܒܠܟܐ ܕܡܫܡܗܝ ܠܗ ܒܚܕܟܡܐ ܫܡܗ̈ܐ ܠܐ ܒܣܝܡ̈ܐ، ܒܠܟܐ ܕܐܝܢ ܠܐ ܝܠܗ ܗܕܟ، ܝܥܢܝ ܒܝܕܥܝܐ ܕܐܟܝ، ܒܣܒܒ ܕܐܘܐ ܡܢܕܝ ܝܠܗ. ܘܐܦ ܐܝ ܐܢ ܥܡܐ ܠܡܘܕܝ، ܠܦܘܬ ܬܚܡܢܝܬܗ، ܠܦܘܬ ܬܘܕܝܬܗ، ܠܦܘܬ تاريخ ܕܝܗ ܐܢܝ ܡܘܕܝ ܝܠܗ، ܒܣ ܒܪܒܘܬܗ ܪܒܬܐ ܡܨܝܐ ܝܠܗ، ܝܥܢܝ ܫܘܠܛܢܐ ܦܝܫܐ ܝܠܗ ܒܐܝܕܗ ܥܕܢܐ، ܒܨܪܐ ܝܠܗ ܩܕܪ ܕܗܘ ܥܡܐ ܕܝܠܗ ܒܘܫ ܒܨܘܪܐ ܡܢܗ، ܘܦܝܫܐ ܝܠܗ ܚܝܠܐ ܕܗܘ ܐܚܪܢܐ، ܝܥܢܝ ܒܪܫܐ ܕܝܗ. ܐܝ ܗܘܐ ܠܗ، ܝܥܢܝ ܚܫܒܢ ܣܒܒ ܕܝܠܗ ܥܒܝܕܐ ܠܢ ܕܗܘܚ ܗܕܟܐ. ܡܢ ܣܒܒ، ܝܥܢܝ ܪܒܐ، ܐܢ ܕܝܠܗ ܦܠܝܛܐ ܡܢ ܕܐܢ ܐܬܪ̈ܘܬܐ ܙܝܠܐ ܠܐܬܪ̈ܘܬܐ ܐܚܪ̈ܢܐ، ܡܨܝܐ ܝܠܗ ܚܝܝ. ܡܨܝܐ ܝܠܗ ܚܝܝ ܒܗܝ ܬܚܡܢܬܐ ܕܐܢܝ ܚܫܒܝ ܠܗ ܐܝܐ ܕܘܙ ܝܠܗ. ܐܝܢܐ ܐܢ ܥܡ̈ܐ ܐܚܪ̈ܢܐ ܡܬܝܬ ܠܗ ܓܘ ܕܐܢ ܐܬܪ̈ܘܬܐ، ܚܫܒܢ ܗܪ ܐܢܝ ܒܬ ܗܘܝ، ܠܐ ܡܫܚܠܦܝ. ܠܐ ܝܠܗ ܪܒܐ ܣܢܝܐ ܡܫܚܠܦܬܐ ܡܝܕܥܝ، ܝܥܢܝ ܦܪܡܐ ܕܡܘܕܝ ܝܘܢ ܒܐܡܪܐ ܐܢܐ، ܕܐܟܝ ܡܬܘܠܐ، ܡܢ ܣܒܒ ܬܪܒܝܬܐ ܬܘܕܝܢܝܬܐ، ܬܪܒܝܬܐ ܕܒܝܬܘܬܐ، ܬܪܒܝܬܐ ܝܢ ܗܘ ܡܢܕܝ ܕܝܠܗ ܫܩܝܠܐ ܠܗ، ܡܐܟ ܕܐܡܪܚ ܡܢ ܣܒܘ̈ܬܗ ܘܒܒܘ̈ܬܗ، ܟܠܗ ܩܝܡܐ ܝܠܗ ܒܕܐܘܐ system. ܐܝܓܗ ܪܒܐ ܙܚܡܬ ܝܠܗ ܡܫܚܠܦܬܐ. ܐܚܢܢ ܛܠܠܢ، ܝܥܢܝ ܐܘ ܕܐܝܬ ܠܗ ܐܝܩܪܐ ܒܓܢ ܕܝܗ ܘܐܝܩܪܐ ܒܬܫܥܝܬܐ ܕܝܗ، ܐܢܐ ܡܢܕܝܢ̈ܐ ܟܣܠܢ ܪܒܐ ܣܢܝܐ ܝܠܗ، ܪܒܐ، ܝܥܢܝ ܟܝܢܝܐ ܝܠܗ ܟܣܠܢܝ ܡܢ ܣܒܒ ܐܢܐ ܝܘܚ، ܐܚܢܢ ܐܢܐ ܝܘܚ، ܝܥܢܝ ܠܐ ܡܨܚ ܗܘܚ ܚܕܟܡܐ ܐܚܪ̈ܢܐ، ܐܝܢܐ ܐܢܐ ܝܘܚ ܘܐܝܐ ܫܪܪܐ ܕܝܢ ܝܠܗ ܒܕܐܘܐ ܦܨܠܐ. ܗܠܒܬ، ܐܢܐ ܐܘܐ جواب ܫܩܠܝ ܡܢܟ ܗܘܝܬ ܒܣܡܬܐ، ܒܣ ܠܐ ܝܘܢ ܠܐܘܐ جواب ܒܣܦܪܐ. ܐܢܐ ܒܥܝܢ ܗܘܐ ܠܗ ܒܘܫ ܥܡܘܩܐ، ܒܪܒܐ ܐܠܦܐ ܓܗ̈ܐ ܒܘܫ ܡܢ ܐܘܐ جواب. أكيد ܐܢ أسباب ܩܡ ܐܡܪܬ ܠܗ ܝܠܗ، ܒܣ ܐܝܬ ܡܢܕܝܢ̈ܐ ܐܚܪ̈ܢܐ، ܐܢܐ ܒܚܘܫܒܝ، ܐܢ ܝܘܠܦܢܐ ܗܘܐ، ܐܢ ܡܪܕܘܬܐ ܗܘܝܐ، ܟܠ ܚܕ ܢܫܐ ܐܬܘܪܝܬܐ ܐܝܟܐ ܕܗܘܐ ܒܚܝܐ، ܓܘ ܡܥܪܒܐ ܝܢ ܓܘ ܡܕܢܚܐ، ܚܕ ܫܘܚܠܦܐ ܠܝܬܢ. ܝܥܢܝ ܐܝܐ ܢܩܒܐ ܕܝܠܗ ܓܘ ܡܕܢܚܐ، ܐܢ ܫܩܠܬ ܠܗ ܡܬܬ ܠܗ ܓܘ ܡܥܪܒܐ، ܐܟܐ ܐܝܬܢ ܩܢܘܢ̈ܐ، ܡܗܝܪܝ ܠܗ ܘܟܠ ܚܕ ܡܢܕܝ. ܐܝܢܐ ܐܢ ܐܝܐ ܒܓܢܗ، ܓܘܗ، ܠܝܬܢ ܐܢܐ، ܐܢܐ ܪܡܢܬܐ، ܚܙܝܐ ܠܗ ܓܢܗ ܫܡܫܐ، ܚܙܝܐ ܠܗ ܓܢܗ ܓܘ ܫܡܝܐ، ܐܦ ܚܠܝܬܐ ܐܡܪ ܩܐܠܗ ܐܢܬ ܝܘܬ ܫܡܫܐ. ܐܝܐ ܒܓܢܗ ܠܐ ܝܕܥܐ ܟܡܐ ܝܠܗ ܚܝܠܢܬܐ. ܟܠ ܡܥܪܒܐ ܘܟܠ ܡܕܢܚܐ ܠܐ ܡܨܝܬ ܡܠܦ ܠܗ. ܣܒܒ ܚܕܝ ܕܐܡܪܢ ܝܘܠܦܢܐ، ܩܪܝܢܐ، ܐܚܢܢ ܡܠܬ ܕܝܢ، ܓܘ ܢܩܒ̈ܐ ܕܝܢ، ܓܘ ܢܫ̈ܐ ܕܝܢ، ܪܒܐ ܒܨܘܪܐ ܝܠܗ ܝܘܠܦܢܐ ܒܝܬ ܨܘܒܐ، ܝܥܢܝ ܥܒܝܪܐ ܠܒܝܬ ܨܘܒܐ ܘܩܪܝܐ ܘܝܠܝܦܐ، ܩܐ ܛܘܦܣܐ ܐܢܬ ܝܘܬ ܚܕ ܡܢ ܕܐܢ ܢܩܒ̈ܐ ܕܚܝܐ ܓܘ ܡܥܪܒܐ، ܡܕܢܚܐ. ܓܘ ܡܕܢܚܐ، ܐܝܢܐ ܗܪ ܝܘܬ ܚܕ ܢܩܒܐ ܕܚܝܐ ܠܗ. ܪܒܐ ܕܘܙ ܝܘܬ، ܐܢܬ ܪܒܐ ܕܘܙ ܝܘܬ ܒܐܝܐ ܩܨܬ ܐܝܟ ܕܝܬ ܒܐܡܪܐ، ܐܝ ܟܠܝܬܐ ܝܠܗ ܟܝܢܐ ܕܒܪܢܫܐ ܘܬܚܡܢܬܐ ܕܝܗ، ܝܥܢܝ ܡܢܕܝ ܩܕܡܝܐ ܐܘܐ ܝܠܗ. ܐܝܢܐ ܐܢܐ ܐܡܪܝ، ܝܥܢܝ ܕܒܥܝܐ، ܝܥܢܝ ܕܝܕܥ ܠܗ ܓܢܐ ܕܝܗ ܘܐܝܐ، ܐܝܓܗ ܕܐܙܠܐ ܒܗܝ ܐܘܪܚܐ ܕܝܠܗ ܕܘܙ، ܓܘ ܕܐܢ ܥܡ̈ܐ، ܓܘ ܕܐܢ ܕܘܟܢ̈ܐ ܕܝܘܚ ܒܚܫܒܐ ܠܗ، ܝܥܢܝ ܕܝܢ ܡܠܚ ܐܝܬ ܠܗ ܡܥܒܕܢܘܬܐ ܓܘܪܬܐ ܐܠܗ، ܦܝܫܐ ܩܪܝܬܐ ܫܢܝܣܬܐ. ܒܝܕܥܝܐ ܝܘܬ ܡܘܕܝ ܝܘܢ ܒܐܡܪܐ، ܝܥܢܝ ܦܝܫܐ ܚܕ ܡܢܕܝ ܦܪܝܫܐ ܡܢ ܕܐܢ ܐܚܪ̈ܢܐ، ܝܥܢܝ ܦܪܝܫܘܬܐ، ܠܐ ܒܗܘ ܦܨܠܐ ܕܦܪܝܫܘܬܐ ܕܛܒܬܐ، ܝܥܢܝ ܕܐܚܢܢ، ܝܥܢܝ ܕܐܟܐ ܦܝܫܐ ܚܫܝܒܬܐ. ܐܝܢܐ ܬܡܐ ܦܝܫܐ ܡܘܚܫܒܬܐ ܒܚܕ ܦܨܠܐ ܐܚܪܢܐ، ܝܥܢܝ ܒܝܕܥܝܐ ܝܘܬ ܕܐܟܝ. ܘܝܥܢܝ ܡܨܚ ܐܡܪܚ ܠܗ ܒܚܕܟܡܐ ܚܒܪ̈ܢܐ ܥܝܕܝ̈ܐ، ܝܥܢܝ ܐܬܐ ܝܠܗ ܠܘܡܐ ܒܙܘܕܐ ܡܢ ܕܐܝܓܗ ܕܐܬܐ ܝܠܗ ܚܩܪܐ. ܒܝܕܥܝܐ ܝܘܬ ܕܐܟܝ، ܐܝܢܐ ܐܝܟ ܕܝܬ ܒܐܡܪܐ، ܝܥܢܝ ܐܢ ܐܢܐ ܐܝܩܪܐ ܕܓܢܝ ܝܕܥܢܗ، ܠܐ ܡܬܚܡܢܢ ܒܗܝ ܐܚܪܬܐ. ܐܝܢܐ ܝܥܢܝ ܐܝܟ ܥܡܟ ܡܨܘܘܬܐ، ܝܥܢܝ ܗܕܟܐ ܦܝܫܐ ܚܪܬܐ، ܝܥܢܝ ܚܙܝܬܐ ܢܩܒܐ ܒܕܗܘ ܦܨܠܐ. ܥܡ ܐܝܩܪܐ، ܝܥܢܝ ܠܟܠ ܢܩܒܐ ܐܢܐ ܪܒܐ ܝܗܒܢ ܠܒܐ، ܝܥܢܝ ܠܟܠ ܚܕܐ ܒܟܬܐ ܝܢ ܢܩܒܐ ܝܢ ܠܝܡܬܐ ܓܘ ܒܝܬ ܨܘܒܐ ܗܘܝܐ ܝܢ ܓܘ ܒܝܬܐ، ܩܕ ܡܬܚܡܢܐ ܪܒܐ ܨܦܝܝ. ܝܥܢܝ ܠܐ ܝܠܗ ܡܥܢܝܐ ܐܢܬ ܐܝܟ ܕܝܬ ܒܐܡܪܐ ܝܘܠܦܢܐ، ܝܘܠܦܢܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܐܝܢܐ ܐܢܐ ܐܡܪܢ ܡܪܕܘܬܐ. ܡܪܕܘܬܐ ܒܘܫ ܡܠܦܐ ܠܗ ܐܢܫܐ، ܝܥܢܝ ܒܘܫ ܝܗܒܐ ܠܗ ܗܘ ܚܝܠܐ، ܘܠܐ ܝܠܗ ܡܪܕܘܬܐ ܐܬܝܬܐ ܐܚܟܝ ܡܢ ܝܘܠܦܢܐ ܒܝܬ ܨܘܒܝܐ. ممكن ܝܠܗ ܐܝܬ ܪܒܐ، ܝܥܢܝ ܪܒܐ ܒܟܬܬ̈ܐ ܐܢܐ ܬܦܩܬܢ ܒܗ، ܪܒܐ ܝܚܡܠܢ ܒܨܘܬܗ، ܪܒܐ ܝܚܡܠܢ ܒܪܥܝܢܗ، ܟܕ ܐܢܝ ܒܠܟܐ ܝܥܢܝ ܝܘܠܦܢܗ ܝܢ ܩܪܝܢܗ ܝܠܗ ܚܕ ܫܘܝܐ ܪܒܐ ܒܨܘܪܐ، ܠܐ ܝܠܗ ܡܛܝܐ ܠܢ ܕܪܓܐ ܥܠܝܐ ܕܝܘܠܦܢܐ. ܐܝܢܐ ܐܝܬ ܠܗ ܚܕܐ ܬܚܡܢܬܐ ܪܒܐ ܠܩܕܡܐ، ܪܒܐ ܗܪ ܒܚܙܝܢ ܚܕ ܚܕ ܓܗ̈ܐ، ܝܥܢܝ ܗܘܝ ܐܣܝܪ̈ܐ. ܝܥܢܝ ܐܢ ܦܬܚܝ ܠܪܒܐ ܐܘܪ̈ܚܬܐ، ܒܚܕܐ ܐܘܪܚܐ ܐܚܪܬܐ ܗܘܝ ܐܣܝܪ̈ܐ ܡܢ ܚܕܟܡܐ ܡܢܕܝܢ̈ܐ ܡܥܒܕܢܘܬܐ ܕܥܡܐ ܚܕ ܓܗܐ ܐܚܪܬܐ ܒܕܝܪܢ ܘܐܡܪܢ. ܐܝ، ܗܐ، ܐܝܐ ܝܠܗ. ܝܥܢܝ ܚܝܪܬܐ ܠܢܩܒܐ ܠܐ ܝܠܗ، ܝܥܢܝ ܒܪܩܘܒܠ the same level. ܝܥܢܝ ܒܝܕܥܝܐ ܝܘܬ ܕܐܟܝ، ܗܪ ܗܘܝܐ ܝܠܗ ܐܘܐ ܠܩܕܡܐ، ܝܥܢܝ ܐܚܢܢ ܐܝܬܠܢ، ܝܥܢܝ ܚܕ ܡܢܕܝ ܪܒܐ ܪܒܐ ܒܘܫ ܣܢܝ ܕܚܙܚ ܠܗ ܬܡܐ، ܘܐܕܝܘܡ ܕܟܪܚ ܗܘܐ ܠܗ، ܒܓܘܓܚ ܗܘܐ ܚܕ ܕܘܟܬܐ، ܐܡܝܪܢ ܬܡܐ ܚܙܝܬ ܠܗ ܐܘܪܙܐ ܓܘܓ ܚܕ 2 ܡܬܪ̈ܐ 3 ܒܟܬܐ ܒܬܪܗ ܒܬܪܗ. ܝܥܢܝ ܐܦܢ ܓܢܒܝ ܠܢ ܒܬܪܗ ܕܝܗ ܠܐ ܪܓܫ ܐܒܐ ܕܝܗ. ܗܐ، ܠܐ ܪܓܫ ܐܠܗ ܕܝܗ، ܐܘܐ ܝܠܗ ܟܢܘܫܝܐ ܕܝܢܝ. ܒܣ ܐܢܐ ܐܝܡܢ ܕܚܙܐ ܠܗ ܐܢܐ ܐܘܐ ܡܢܕܝ ܓܠܛܐ ܝܠܗ، ܐܢܐ ܠܐ ܥܒܕܢ ܡܐܟ ܕܐܢܝ، ܒܝܕܥܝܐ ܕܐܟܝ، ܝܥܢܝ، ܝܠܗ، ܝܥܢܝ ܩܡ ܫܚܠܦܬܐ ܪܒܐ ܐܘܪ̈ܚܬܐ ܒܪܒܐ ܣܢܝܘܬܐ ܝܠܗ، ܐܝܢܐ ܒܥܝܐ ܝܠܗ، ܝܥܢܝ، ܚܕܟܡܐ ܠܒܝܒܘܬܐ، ܒܥܝܐ ܝܠܗ ܠܒܐ، ܝܥܢܝ، ܩܘܝܐ ܩܕ ܐܢܫܐ ܡܨܐ ܬܒܪ ܠܗ ܐܢ ܩܘܕܐ، ܘܦܪܣ ܠܗ ܓܘܠܦܢ̈ܐ ܕܝܗ ܦܝܫ ܚܐܪܐ. ܠܐ ܝܠܗ ܣܢܝܐ. ܒܣܝܡܬܐ ܪܒܐ ܪܒܝܬܐ ܣܘܙܢ، ܡܠܘܐܐ ܡܠܝܐ ܠܒܝܒܘܬܐ، ܠܒܢܘܬܐ، ܘܒܨܘܪܐ ܝܠܗ ܟܠܝ ܟܣܠܗ، ܘܡܗܘܓܝ ܠܗ، ܠܐ ܩܨܬ ܢܩܒܐ ܘܐܘܪܙܐ ܘܙܕܩܐ ܘܥܡܐ ܘܚܐܪܘܬܐ ܘܡܕܢܚܐ ܘܡܥܪܒܐ، ܐܝܢܐ ܝܗܒܠܚ ܠܗ ܕܝܗ ܚܕ ܒܘܥܕܐ، ܥܘܡܩܐ ܬܐܪܝܟܝܐ، ܘܐܝܐ ܡܘܬܝܐ ܠܚ ܡܢ ܝܪܬܘܬܢ، ܘܡܝܩܪܬܐ ܕܒܘܩܠܗ ܚܬܢ ܒܪܬܐ ܕܐܚܘܢܢ ܢܓܡ، ܡܝܠܗ ܐܚܢܝ ܐܡܪܚ ܗܕܟܐ ܝܘܚ ܗܘܐ، ܠܐ ܝܠܗ ܥܝܒܐ ܕܐܡܪܚ ܗܕܟܐ ܝܘܚ ܗܘܐ. ܘܠܐ ܡܒܨܪܐ ܓܘ ܥܡ̈ܐ ܐܚܪ̈ܢܐ، ܐܚܢܝ ܗܕܟܐ ܝܘܚ ܗܘܐ، ܡܢ ܡܐ ܕܐܕܝܘܡ ܒܥܝܚ ܥܒܕܚ، ܝܢ ܠܐ ܩܒܠܚ ܐܕܝܘܡ ܕܐܟܝ ܝܘܚ. ܐܝܐ ܕܗܕܟܐ ܝܘܚ ܗܘܐ، ܐܘܐ ܝܠܗ ܚܕ ܩܢܝܢܐ، ܚܕ ܙܘܙܐ، ܚܕ ܥܘܬܪܐ ܕܝܢ ܝܠܗ، ܐܦ ܚܕ ܠܐ ܡܨܐ ܫܩܠ ܠܗ ܡܢܢ، ܘܐܘܐ ܠܐ ܡܟܠܐ ܠܢ ܩܕ ܐܕܝܘܡ ܐܚܢܝ ܡܘܕܝ ܥܒܕܚ. ܐܠܗܐ ܒܘܩܪܐ ܚܕ ܡܢ ܗܪܬܐ ܝܠܗ. ܫܡܐ ܕܐܗܐ ܒܟܬܐ ܕܚܡܫ ܝܗܘܐ ܣܝܕܘܪܐ، ܡܪܬܐ ܕܚܢܘܬܐ، ܘܚܕ ܡܢܕܝ ܐܚܪܢܐ، ܫܒܘܩ ܡܢ ܬܪܬܝ ܐܠܗܬܐ، ܐܘܪܘܪܘ ܘܥܫܬܪ، ܐܢ ܐܚܪ̈ܢܐ، ܐܢ ܬܠܬܐ ܐܚܪ̈ܢܐ، ܝܗܘܐ ܢܝܫܐ ܕܚܐܪܘܬܐ ܕܢܩܒܐ ܡܢ ܙܒܢܐ، ܐܝܢܐ ܚܐܪܘܬܐ ܕܢܩܒܐ ܡܢ ܙܒܢܐ ܓܘ ܕܐܝܐ ܬܚܘܝܬܐ، ܕܐܘܐ ܗܘܡܣܐ، ܡܒܝܘܢܐ، ܐܝܟ ܬܚܡܢܬܐ ܕܐܢܫ̈ܐ، ܐܬܝܬܐ ܝܠܗ ܒܚܐܪܘܬܐ ܕܚܝܘܬܐ ܝܘܡܝܬܐ ܕܝܠܢܝܬܐ. ܚܐܪܘܬܐ ܕܚܝܘܬܐ ܫܪܝܬܐ ܘܠܐ ܩܡܝܬܐ ܠܦܘܬ ܢܡܘܣܐ ܕܝܠܗ ܒܬܪ ܕܗܝܓܗ ܐܬܝܐ ܠܥܕܬܐ ܕܢܒܝ̈ܐ ܘܡܠܦܢ̈ܐ ܘܡܛܟܣܢ̈ܐ ܕܟܢܫܐ، ܓܒܪܐ ܘܒܟܬܐ، ܐܬܝܬܐ ܝܠܗ ܫܪܝܬܐ، ܚܐܪܘܬܐ. ܐܦ ܐܗܐ ܚܕ ܢܘܩܙܐ ܝܠܗ ܦܐܫ ܟܠܗ ܟܣܠܗ. ܡܪܬܐ ܕܚܢܘܬܐ، ܡܪܬܐ ܕܝܡܐ. ܗܪ ܐܦ ܐܝ ܚܝܘܬܐ ܚܝܐ. ܐܝܟ ܫܡܚܬ. ܐܝܢ ܡܠܘܦܐ ܝܠܗ ܚܟܡܬܐ ܩܐ ܚܕ ܐܢܫܐ ܓܢܒܪܐ، ܡܠܟܐ ܕܐܫܬܐ، ܕܫܫܠܬܐ ܕܡܠܟ̈ܐ ܕܐܘܪܘܟ، ܐܘ ܕܝܠܗ ܓܠܓܡܫ. ܚܟܡܬܐ ܕܚܝܘܬܐ ܫܩܠܐ ܝܠܗ ܡܢ ܕܐܝܢ. ܐܝܐ ܩܡܝܛܐ ܠܟ ܐܬܝ ܡܢ ܦܚܠܬܐ، ܡܢ ܝܕܥܬܐ ܝܢ ܡܢ ܠܐ ܝܕܥܬܐ، ܦܚܠܬܐ ܕܡܪܐ ܗܕܟܐ، ܩܡܝܛܐ ܠܟ ܒܫܘܪܝܐ ܕܡܡܠܠܟ، ܐܡܝܪܟ ܐܪܥܐ ܒܪܝܬܐ ܝܠܗ ܩܐ ܢܩܒܐ. ܐܢ ܐܗܐ ܡܢܕܝ ܗܕܟܐ ܝܠܗ، ܗܘ ܓܠܓܡܫ، ܕܝܠܗ ܕܘܢܝܐ ܟܠܗ ܡܫܝܫܐ ܠܗ ܡܢ ܕܗܘ ܝܘܡܐ ܘܗܠ ܐܕܝܘܡ ܒܥܒܕܐ ܫܪܝܪܐ، ܦܝܫܐ ܝܠܗ ܐܝܟ ܐܬܪ̈ܐ ܡܢܕܝܢ̈ܐ، آثار archaeology ܡܘܫܟܚܐ ܓܘ ܐܬܪܢ ܒܝܬ ܢܗܪܝܢ، ܘܒܡܬܠ̈ܐ ܘܟܬܝܒ̈ܬܐ ܕܐܘܐ ܗܘܡܣܐ ܓܢܒܪܐ ܘܕܗܘܡܣ̈ܐ ܐܚܪ̈ܢܐ. ܗܘ ܐܢܫܐ ܫܩܠܐ ܝܠܗ ܚܟܡܬܐ ܡܢ ܕܐܝܐ ܣܝܕܘܪܐ، ܚܕܐ ܦܫܝܛܬܐ ܘܠܐ ܡܝܘܩܪܬܐ ܠܦܘܬ ܗܪ ܣܗܕܘܬܐ ܕܐܘܐ ܗܘܡܣܐ ܒܓܢܗ. ܬܡܐ ܐܝܬ ܚܕ ܥܩܪܐ ܪܒܐ ܓܘܪܐ. ܒܣ ܚܟܡܬܐ ܐܬܝܐ ܡܢ ܚܐܪܘܬܐ ܕܚܝܘܬܐ ܕܒܪܢܫܐ. ܒܪܢܫܐ ܐܝܡܢ ܕܝܠܗ ܚܐܪܐ ܓܘ ܚܝܘܬܐ ܕܝܗ، ܗܘ ܡܨܐ ܝܗܒܠ ܚܟܡܬܐ ܫܪܝܪܬܐ. ܠܐ ܒܪܢܫܐ ܕܝܠܗ ܐܣܝܪܐ ܒܩܘܕܐ، ܕܫܡܛ ܠܗ، ܕܦܬܚ ܠܗ ܓܘܠܦܢ̈ܐ. ܐܝܬ ܗܘܐ ܠܝ ܚܕ ܒܘܩܪܐ، ܠܐ، ܐܦ ܗܪ ܡܢ ܗܪܬܐ ܝܠܗ ܦܚܠܬܐ، ܣܒܒ ܐܡܝܪܚ ܡܙܕܝܢܐ ܕܠܐ ܡܒܩܪܢ. ܩܕ ܚܬܘ̈ܬܢ ܘܐܚܘܢܘ̈ܬܢ ܫܩܠܝ ܝܘܬܪܢܐ، ܥܫܬܪ ܡܛܘܪܣ ܠܗ، ܚܠܩ ܠܗ ܬܘܪܐ ܕܫܡܝܐ. ܬܘܪܐ ܕܫܡܝܐ، ܐܝܟ ܨܠܡܢܬܐ، ܘܒܠܟܐ ܕܐܦ ܐܚܢܢ ܐܕܝܘܡ ܐܡܪܚ، ܚܝܠܢܘܬܐ ܘܓܢܒܪܘܬܐ ܕܗܘ ܙܘܓܐ ܕܓܠܓܡܫ ܘܐܢܟܝܕܘ ܠܐ ܐܬܝܐ ܗܘܐ ܠܫܡܛܐ ܒܟܟܐ ܘܓܘܠ̈ܐ ܘܡܨܝܬ̈ܐ ܐܪܥܢܝ̈ܐ، ܐܠܐ ܚܕ ܚܝܠܐ ܡܢ ܫܡܝܐ. ܚܝܠܐ، ܪܡܙܐ ܕܝܗ ܓܘ ܬܫܥܝܬܐ ܥܬܝܩܬܐ ܕܐܬܘܪ̈ܝܐ ܝܠܗ ܬܘܪܐ. ܬܘܠܐ، ܠܐ ܬܘܠܐ ܥܝܕܝܐ ܕܐܚܢܝ ܝܕܥܚ ܠܗ ܒܪܢܫܘܬܐ، ܬܘܠܐ ܕܫܡܝܐ. ܗܘ ܒܝܗܒܐ ܝܠܗ ܚܕ ܚܝܠܐ ܒܙܘܕܐ، بقوة. ܬܘܠܐ ܕܫܡܝܐ ܨܠܐ ܠܗ، ܘܗܘܐ ܠܗ ܒܗܘܡܐ ܕܦܘܡܐ ܕܝܗ، ܒܥܐ ܓܠܓܡܫ ܡܦܫܠܗ. ܐܢܝ ܦܠܛ ܠܗ ܠܚܘܪܐ. ܐܢܟܝܕܘ. ܐܢܟܝܕܘ، ܐܕ ܡܘܕܟܪܚ ܐܡܝܪܚ ܒܘܫ ܚܝܠܢܐ ܗܘܐ ܓܠܓܡܫ ܒܚܕܟܡܐ ܓܗ̈ܐ، ܘܗܪ ܗܕܟ ܗܘܐ. ܐܢܟܝܕܘ ܡܘ ܥܒܕ ܠܗ؟ ܗܘ ܓܘܪܐ ܓܢܒܪܐ ܛܝܪܝܐ، ܙܠ ܠܗ ܕܒܩ ܠܗ ܗܘ ܬܘܠܐ ܒܩܢܢ̈ܐ، ܕܒܩ ܠܗ ܬܘܠܐ ܒܩܢܢ̈ܐ، ܦܬܠ ܠܗ ܩܕܠܗ، ܫܡܛ ܠܗ ܥܛܡܐ ܕܝܗ. ܥܛܡܐ ܕܝܗ ܫܡܝܛܐ ܠܗ، ܓܪܝܫܐ ܠܗ ܡܢ ܦܓܪܐ ܕܬܘܠܐ، ܘܦܬܝܠܐ ܠܗ ܬܠܬܐ ܐܪܒܥܐ ܓܪ̈ܐ ܘܡܚܝܐ ܠܗ ܓܘ ܦܬܐ ܕܐܠܗܬܐ ܥܫܬܪ. ܒܣ ܒܪܢܫܐ ܡܒܝܘܢܐ دائما ܠܐ ܝܠܗ ܪܙܝ ܡܢ ܩܢܘܢܐ ܕܐܠܗܐ. ܐܝܓܗ ܕܡܚܝܐ ܠܗ ܐܝ ܥܛܡܐ ܒܕܡܐ ܘܒܓܠܕܐ ܘܒܣܡܡܐ، ܕܗܘ ܬܘܠܐ ܫܡܝܢܐ ܕܐܠܗܐ ܥܫܬܪ، ܐܠܗܬܐ، ܚܫܝܒܬܐ ܗܘܐ ܐܦ ܚܕ ܠܐ ܡܨܐ ܐܒܗ. ܗܘ ܒܪܢܫܐ ܡܨܐ ܠܗ، ܘܠܐ ܒܣ ܐܝܢ، ܩܡ ܥܒܕ ܠܗ ܡܘܣܠܝܐ ܠܗ، ܥܒܕܐ ܠܗ إهانة، ܕܡܐ ܕܗܝ ܥܛܡܐ، ܕܗܘ ܬܘܠܐ ܫܡܝܢܐ ܨܠܐ ܠܗ ܠܦܬܐ ܕܝܗ ܘܠܓܘܠܐ، ܐܝܓܗ ܟܪܝܒ ܠܗ ܚܕ ܟܪܒܐ ܓܘܪܐ، ܘܠܝܛ ܠܗ ܠܐܢܟܝܕܘ، ܘܐܡܝܪܗ ܐܢܬ ܒܬ ܡܡܝܬܢܘܟ، ܘܠܝܬ ܠܗ ܟܪܐ ܘܠܝܬ ܠܗ ܦܘܚܠܐ. ܒܣ ܐܦ ܐܠܗܐ ܟܐ ܣܩܕܝ ܘܟܐ ܣܢܐ ܘܟܐ ܟܪܒܝ، ܘܐܝܡܐ ܒܓܢܗ ܡܠܟܐ ܕܘܝܕ ܓܘ ܡܙܡܘܪܐ ܐܡܪ ܒܝ ܐܝܡܝܬ، ܝܥܢܝ ܐܠܗܐ ܐܡܝܪܗ ܠܗ ܒܓܢܗ، ܐܚܢܝ ܐܡܪܚ بالله، ܗܘ ܐܡܝܪܗ ܠܗ ܒܓܢܗ إنه ܒܥܒܕ ܗܕܟܐ. ܐܦ ܐܝܢ ܓܘ ܡܝܠܐ ܐܠܗܬܐ ܥܫܬܪ ܩܛܠܐ ܠܗ ܐܢܟܝܕܘ، ܘܗܘ ܝܗܘܐ ܣܒܒ، نعم، ܘܗܘ ܝܗܘܐ ܣܒܒ ܕܓܠܓܡܫ ܦܫܡ ܠܗ، ܩܕ ܚܣܝܪܗ ܚܕ ܗܕܟܐ ܓܘܪܐ. ܦܫܡܬܐ ܕܓܠܓܡܫ ܐܦ ܐܝܢ ܚܕ ܪܡܙܐ ܓܘܪܐ ܝܠܗ، ܚܕ ܡܡܠܠܐ ܐܚܪܢܐ ܝܠܗ، ܘܗܪ ܬܡܠܢ ܠܐ ܡܒܩܪܢ. ܒܣܝܡܐ ܪܒܐ. ܐܝܐ ܗܡܙܡܢ ܕܪܒܝ ܥܒܕܝܫܘܥ، ܫܩܠ ܠܗ ܥܛܡܐ ܕܬܘܠܐ، ܫܠܝܓܐ ܠܗ ܘܡܚܝܐ ܠܗ ܓܘ ܦܬܐ، ܐܝܓܗ ܗܘܠܝ ܕܟܪܐ، ܗܘ مثل عربي ܕܐܡܪ: لا تضرب المرأة ولو بزهرة. ܗܐ. ܝܥܢܝ زهرة ܗܘܐ بالنسبة ܠܕܗܘ. ܐܘܟܝ، ܐܝܬܠܢ ܒܘܩܪ̈ܐ ܐܚܪ̈ܢܐ؟ ܪܒܐ ܨܦܝܝ، ܗܘܝܬ ܒܣܝܡܬܐ ܪܒܐ ܪܒܐ ܡܢܕܪܫ، ܪܒܝܬܐ ܣܘܙܢ، ܚܕ ܐܝܩܪܐ ܓܘܪܐ ܘܚܕܘܬܐ ܓܘܪܬܐ ܝܠܗ ܕܐܕܝܘܡ ܡܘܩܪܒ ܠܟܝ ܩܬܢ ܠܐܗܐ ܡܡܠܠܐ. ܡܢܕܪܫ ܒܥܝܢ ܫܪܝܟܘܬܘܢ ܥܡܝ.